ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་མཐར་ཐུག་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཐོག་མར་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། གསན་མཁན་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་ཁ་ཟུ་བའི་གདངས་ན་ཚོགས་པ། ཐུན་དྲུག་བླ་མའི་རྣལ་འབྱོར་རི་ནང་ནས། དེ་རིང་ང་དང་སྨོན་པ་སེམས་བསྐྱེད་སྐོར་བོ་ཞུ་ཅེས་ཨིན་ནོག། འགྲོ་ཀུན་སྲིད་ཞིའི་འཇིགས་པ་ལས་སྒྲོལ་ཕྱིར། རྫོགས་པའི་བྱང་ཆུབ་ཐོབ་པར་འདོད་པའི་སེམས། དེང་ནས་བཟུང་སྟེ་སངས་རྒྱས་མ་ཐོབ་བར། སྲོག་གི་ཕྱིར་ཡང་མི་གཏང་གཟུང་བར་བགྱི། གསུངས་ཏེ། ད་ཁ་ཟུག་གི་ང་དང་འགྲོ་ཀུན་སྲིད་ཞིའི་འཇིགས་པ་ལས་སྒྲོལ་ཕྱིར་ཞུ་བ་ཅན་ན་མཉམ་པོ། མདང་ན་ཚོགས་པ་དམིགས་བྱེད་ཅན་ནི་བཞི་སེམས་ཅན་ལ་དམིགས་དགོས་ས་ཀྱག། མདང་ག་ཚད་མེད་བཞིའི་གནས་སྐབས་ལའང་དམིགས་པ་སེམས་ཅན་ལ་དམིགས་སེ་ཅི་ཡ་ཞུ་བ་ན་སེམས་ཅན་ལ་སྡུག་བསྔལ་ཡོད་པིན། དེ་སྡུག་བསྔལ་ཡོད་མཁན་ནི་སེམས་ཅན་ནང་སེམས་ཅན་ཁ་ཅིག་ཙམ་མན་པ་སེམས་ཅན་ཚད་མེད་པ་ལ་དམིགས་ཏེ། དེའི་ནང་ནའང་སེམས་ཅན་སྡུག་བསྔལ་བོ་ཡོད་མཁན་ཚང་མ་ལ་རྒང་མ་དམིགས་ཏེ། དེ་ན་ཚོགས་པ་དེ་རིང་ང་དང་སྨོན་པ་སེམས་བསྐྱེད་དེ་གནས་སྐབས་ཨང་། འགྲོ་བ་སེམས་ཅན་ལ་དམིགས་ཡོད་མོལ་ལ་ནོག། དམིགས་ཅེས་པོ་ཅིའི་ཕི་ཡ་དམིགས་ཡོད་ཞུ་ན། སྲིད་པ་ཁམས་གསུམ་འཁོར་བ་ནང་དེ་ན་ཞི་བའི་འཇིགས་པ་ཡོད་མོལ་ལ་ནོག་ཧ། སྲིད་པ་དཔེར་ན་ང་དང་ཁམས་འདོད་ཁམས་གཟུགས་ཁམས་གཟུགས་མེད་ཁམས་ཞུ་ནོག། དེ་ཁམས་གསུམ་མའི་འཁོར་བའི་ནང་ང་ཡོད་མཁན་ནི་སེམས་ཅན་ཀུན་ལ། དཔེར་ན་ལྷ་ཡི་སྡེ་ཚན་འཁོར་བའི་ནང་ང་ལྷ་ལ་འཆི་འཕོ་ལྟུང་བྱེད་ཀྱི་སྡུག་བསྔལ། ལྷ་མ་ཡིན་ལ་འཐབ་རྩོད་ཀྱི་སྡུག་བསྔལ། དེ་འཇིགས་པ་ཡོད་མོལ་ཏེ། དེ་ན་ཚོགས་པ་ཁྱེད་ད་ན་མི་ལ་སྐྱེ་རྒ་ན་འཆིའི་འཇིགས་པ། དམྱལ་བ་ལ་ཚ་གྲང་གི་འཇིགས་པ། ཡི་དྭགས་ལ་བཀྲེས་སྐོམ་གྱི་འཇིགས་པ། དུད་འགྲོ་ལ་བླུན་རྨོངས་བཀོལ་སྤྱོད་ཀྱི་འཇིགས་པ། གསུངས་པ་དེ་འཇིགས་པ་ཀུན་འཁོར་བའི་འཇིགས་པ་ཡིན་ནོག། སྲིད་པའི་འཇིགས་པ་ཞུ་ནོག། ད་གལ་ཏེ་འཁོར་བ་ནས་ཐར་མཁན་ཅིག་ཡིན་ན་ཡང་འཁོར་བ་ནས་ཐར་ཏེ་དཔེར་ན་ང་དང་ཉན་ཐོས་དང་རང་སངས་རྒྱས་སི་དགྲ་བཅོམ་པ་ཐོབ་མཁན་ཡོད་དེ་ནོག་པ། དེ་ཙོགས་ཀྱི་འཁོར་བ་ནས་ཐར་ཐུབ་ཅེས་སི་ཕི་ཡ་བདག་འཛིན་ནི་སེམས་པོ་མེད་མཁན་ཅོ་དགོས་ས་ཀྱག། ང་དང་ངའི་སེམས་མཁན་ནི་རྩ་བ། འཁོར་བའི་འཁོར་བྱེད་ཅན་ནི་རྩ་བ་བོ་མེད་མཁན་ཅོ་མཁན་ནི། དེ་བོ་ང་དང་ངའི་སེམས་མཁན་ནི་བསམ་པ་བོ་མེད་མཁན་ཅོ་ཅེས་སི་ཕི་ཡ་བདག་མེད་རྟོགས་པའི་ཤེས་རབ་ཡང་ན་ང་དང་ངའི་མེད་མཁན་ནི་ཚུལ་ལ་ཧ་གོ་མཁན་ནི་ཤེས་རབ་བོ་ཡོང་དགོས་ས་ཀྱག། དེ་ཙོགས་ཤེས་རབ་ཡོང་མཁན་ཅིག་ཡོད་ན་ཡང་། དེ་བོ་འཁོར་བའི་འཇིགས་པ་ཐར་ཏེ་ཡིན་ནོག་པ་ཡིན་ན་ཡང་། ད་ན་ཞི་བའི་འཇིགས་པ་ལས་ཐར་མ་ཐུབ་པ་ཡིན་ནོག་མོལ་ལ་ནོག། ག་ཟུག་ང་དང་འཁོར་བའི་རྩ་བ་བདག་འཛིན་མ་རིག་པ་མེད་མཁན་ཅོ་ཚར་ཏེ་ཡིན་ན་ཡང་། དེ་ནས་ཞི་བའི་ནང་ང་ཏིང་ངེ་འཛིན་ནི་བདེ་བ་བོ་ལ་ལོ་སྟོང་ཕྲག་ཁྲི་ཕྲག་མང་པོ་དེ་བོ་ལ་ཆགས་ཏེ་གནས་ས་ཀྱག། ཡང་དེ་ཙོགས་འཇིགས་པ་བོའང་དེ་བོའང་ཁྱེད་ད་ན་འཇིགས་པ་ཐམས་ཅད་གྲོལ་ཏེ་ཡིན་ནོག་ཞུ་ན་འཇིགས་པ་ཐམས་ཅད་མ་གྲོལ་ཡིན་ནོག་མོལ་ལ་ནོག། དེ་སོང་པ་ས་ན་སངས་རྒྱས་སི་འདི་ནི་བྱ་བ་མ་ཡིན་བྱེད་པ་མ་ཡིན། འདི་ནི་སྲིད་པ་གཞན་མི་ཤེས་སོ་གསུངས་ས་དེ་ན་སངས་རྒྱས་སི་སྐུའི་འོད་ཟེར་འཕྲོས་ཏེ་དེ་བའི་ཁ་ནས་ཉན་ཐོས་དང་རང་སངས་རྒྱས་ཀུན་ནི་ཏིང་ངེ་འཛིན་ནི་བདེ་བ་ཚང་མ་ཟིལ་གྱིས་གནོན་ཏེ་དེ་ཁ་ནས་བཟོ་སྟེ་ད་ཐེག་ཆེན་ཚོགས་ལམ་ནས་གྱུར་ཏེ་བྱང་ཆུབ་པའི་སེམས་བསྐྱེད་བཅུག། དེ་ཁ་ནས་བཏང་ས་ད་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་འབད་བརྩོན་ཅོ་བཅུག་པ་ནོག་པ། སོང་པ་འོ་དེ་འཇིགས་པ་ཡོད་མཁན་པའི་བྱས་ཏེ་ཞུ་ནོག་ད། དེ་འཇིགས་པ། སྲིད་པ་ལའང་འཇིགས་པ་ཡོད་པིན། ཞི་བ་ལའང་འཇིགས་པ་ཡོད་པིན། སྲིད་ཞི་གཉིས་ཀྱི་མཐའ་ལས་སྒྲོལ་བའི་ཕྱིར་མོལ་ཏེ་ནོག་དོ་ན། ད་སྲིད་ཞི་གཉིས་ཀྱི་མཐའ་ལས་ཐར་ཅེས་སི་ཕི་ཡ། དེ་ན་ག་ཙོགས་ཀྱི་བསམ་པ་ཡོང་དགོས་ས་ཀྱག་ཞུ་ན་བསམ་པ་བྱང་ཆུབ་མཆོག་ཏུ་སེམས་བསྐྱེད་མཁན་ནི་བསམ་པ་ཡོང་དགོས་ས་ནོག་པོ་ལ་ནོག། ཀ་བོ་ང་དང་སེམས་བསྐྱེད་དེ་ནའང་ཀུན་རྫོབ་སེམས་བསྐྱེད་དེ་ཡོད་པ་ནོག། ཀུན་རྫོབ་སེམས་བསྐྱེད་ནང་དོན་དམ་སེམས་བསྐྱེད་གཉིས་སི་ནང་ནས་ཀུན་རྫོབ་སེམས་བསྐྱེད་དེ་ནང་ནས་སྡེ་ཁག་གཉིས་ཕེ་ནོག། སྨོན་པ་སེམས་བསྐྱེད་ནང་འཇུག་པ་སེམས་བསྐྱེད་ཞུ་མཁན་པོ། ད་དེ་ཙོགས་པོ་ག་ཙོགས་ཤིག་བསམ་པ་ཡོང་དགོས་ས་ནོག་ཞུ་ན་རྫོགས་པའི་བྱང་ཆུབ་ཐོབ་པར་འདོད་པའི་སེམས། ངས་ཅི་ཅོས་སང་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་བཅུག་ཡིན་བསམ་མཁན་ནི་བསམ་པ་བོ་ཡིན་ནོག་མོལ་ལ་ནོག། དེའི་བསམ་པ་བོ་ཅི་ནོག། སྨོན་པ་སེམས་བསྐྱེད་དེ་སེམས་ཡིན་ནོག་མོལ་ལ་ནོག། ད་དེ་བོའང་ཁྱེད་ད་ན་དེང་ནས་བཟུང་སྟེ་སངས་རྒྱས་མ་ཐོབ་བར་ད་དེ་ཁ་ནས་བསམ་པ་བོ་ཡོང་ཚར་རེ་སྟིང་པོ་ན་དེ་བསམ་པ་བོ་ལ་ཡང་དེ་ནས་འགྱུར་བ་ཡོང་ཅེས་ཤིག་ནང་ཡང་དེ་ན་ན་སྔ་ནས་བསམ་པ་ཡོང་མཁན་བོ་ལ་མ་མཐུན་མཁན་ཅིག་ཐེ་ཚོམ་ནང་ད་དེ་ཙོགས་ཡོང་ཟེར་ན་ཟེར་དེ་ཟུག་མ་ནས་མ་ནོག། ཐག་བཅད་དེ་ཀ་བོ་ དེང་ནས་བཟུང་སྟེ་དེ་རིང་ནས་བཏང་སྟེ་ནམ་ཅིག་ང་སངས་རྒྱས་མི་ཐོབ། དེ་ལྟར་ཚགས་པ་ངའི་སྲོག་ཡིན་ན་ཡང་འོ་ད་རང་སྲོག་འབེན་ལ་བཙུགས་ཏེ་ད་ན་ག་ཟུག་ང་ཏང་ཨི་ཙོགས་སི་བསམ་པ་བས་ན་འགྱུར་བྱ་མ་ནེ་མེད་མཁན་ནི་བསམ་པ། ད་ཅི་བཅོས་ཏེའང་སངས་རྒྱས་སི་གོ་འཕང་པོ་ཐོབ་དགོས་ཤེས་འདུག་ག། རང་གཅིག་པུའི་ཕིའ་མེན། སེམས་ཅན་ཐམས་ཅད་ཀྱི་དོན་དུ་ཡིན། ཅེས་བརྗོད་ན་དེའང་སྲིད་ཞི་གཉིས་ཀྱི་འཇིགས་པ་ལས་སྒྲོལ་བའི་ཆེད་དུ་ཡིན་བསམ་མཁན་ནི་བསམ་པའོ་ཡོང་ཚར་རེ་སྟིང་ན་དེ་ནེ་ད་ནེ་ཕན་ལ་སྲོག་ག་ཐུག་ན་ཡང་འོ་ད་ཨི་སེམས་པོ་ཁྱེར་ཏེ་ན་མ་ནེ་བཏང་ཡ་མེད་མོལ་ལ་ནོག་ཁ། སྨོན་པ་སེམས་བསྐྱེད་པོ། སོང་པ་སང་དེ་ཙོགས་སི་བསམ་པའི་ཁ་ནེ་ཅི་མོལ་ཏེ་ནོག་ཞུས་ན་སྨོན་པ་བྱང་ཆུབ་སེམས་བསྐྱེད་རྒྱུད་ལ་སྐྱེ་ཅེས་སི་བསམ་པའོ་ཡོངས་སུ་དེ་རིང་དེའོ། ཉུང་ངུ་ཅིག་བཅོས་སེ་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།